ເຮົາຊິສີດໂຕລຸ່ມສຸດ ເຮົາຊິເອົາໂຕລຳບາກສຸດກ່ອນ ແລ້ວເຮົາຈັ່ງມາສະບາຍໂຕນີ້. ແຕ່ຈິງງົວນະມັນກິນໂຕນີ້ ຍ່າງມາຢູ່ທາງ ໂຕລຸ່ມນີ້ບໍ່ປານໃດເນາະ. ເອີ ບໍ່ວ່າງກໍເລີຍແວະອອກມາຫຼິ້ນນຳເພິ່ນເດີ ມື້ນີ້ເດີ ກໍເລີຍຖ່າຍຄລິບໃຫ້ບ່າວນົງເນາະ. ສະບາຍດີພໍ່ແມ່ພີ່ນ້ອງ ສະຫວັດດີພໍ່ແມ່ພີ່ນ້ອງຝັ່ງໄທ ສະບາຍດີພໍ່ແມ່ພີ່ນ້ອງທີ່ຢູ່ຕ່າງປະເທດເບິດສູ່ຜູ້ສູ່ຄົນ ທັງພີ່ທັງນ້ອງ ທັງເອື້ອຍທັງປ້າ. ມື້ນີ້ບ່າວນົງຈະມາສີດອັນຢາຂ້າຫຍ້າ ສີດຢາຂ້າຫຍ້າພໍ່ແມ່ພີ່ນ້ອງ. ມື້ວານນີ້ພໍດີໄປພໍ້ກັບກູຣູ ຜູ້ຮູ້ ຜູ້ຊ່ຽວຊານໃນການສີດຫຍ້າ ເພິ່ນກໍວ່າສີດໂລດ ງົວຄວາຍບໍ່ຕາຍ ຍ້ອນເພາະວ່າງົວຄວາຍກ່ອນມັນຊິກິນ ມັນກໍດົມກ່ອນ ເພິ່ນວ່າຈັ່ງຊັ້ນນະ ພໍ່ແມ່ພີ່ນ້ອງ. ກໍເລີຍວ່າບໍ່ເປັນຫຍັງດອກ ສີດໄປໂລດ ກ່ອນງົວມັນຊິກິນ ມັນກໍດົມກ່ອນ ປະສາດສຳຜັດທາງດັງມັນກ່ອນ ເພາະວ່າຕ່ອມປະສາດສຳຜັດຢູ່ແຖວດັງໆມັນຫັ້ນແຫຼະ ພໍ່ແມ່ພີ່ນ້ອງ ຖ້າມັນເໝັນແລ້ວມັນບໍ່ກິນ. ຈັ່ງໃດກໍແລ້ວແຕ່ພໍ່ແມ່ພີ່ນ້ອງ ກໍຖືວ່າເປັນນາຂອງເຮົາເນາະ ຊິມາກິນກໍແລ້ວແຕ່ເວນແຕ່ກຳມັນ ອັນນີ້ກໍເປັນສິດຂອງເຮົາ ເຮົາກໍຕ້ອງຮັກສາເຂົ້າ ເຮົາກໍຕ້ອງການເຂົ້າເນາະ. ແຖມກະຫຍ້າມັນກໍຂຶ້ນມາຫຼາຍຂຶ້ນ ຫຼາຍຂຶ້ນຄູ່ມື້ ພໍ່ແມ່ພີ່ນ້ອງເອີຍ ເພາະວ່າຝົນເຊົາຕົກຫຼາຍມື້ແລ້ວ ມັນກໍຂຶ້ນແລ້ວ ບາດດິນຊຸ່ມ ດິນຊຸ່ມຊື້ນ. ມື້ນີ້ 20 ລິດເຕັມໆ ພໍ່ແມ່ພີ່ນ້ອງ ຖືວ່າໜັກ ໂອ້ຍ ໜັກອີ່ຫຼີຫຼໍ ໜັກຈົນບໍ່ຢາກພາລະນາ ຕ້ອງໃສ່ສູດປິດດັງຄັກແນ່ຫັ້ນເນາະ ກັນຄືກັນ ເຮົາກະກັນ ຂໍອະນຸຍາດແຕ່ງໂຕເດີພີ່ນ້ອງເດີ. ອັນນີ້ນ້ຳເປົ່າດອກ ຍັງບໍ່ທັນປະສົມຢາ ມື້ໜ້າມື້ໃນປະສົມຢາກໍຊິໄປປະສົມທາງພຸ້ນແຫຼະພີ່ນ້ອງ ບໍ່ປະສົມແຖວຢູ່ ແຖວໝ່ອງຢູ່. ເອົາສອງຊັ້ນແລ້ວເນາະ ຫຼືສ່ຳນີ້ກໍໄດ້ບໍ່ ກໍບໍ່ປອດໄພປານໃດ. ເພາະວ່າຫຍັງ ບ່າວນົງເຄີຍສູດດົມກ່ຽວກັບຢາຂ້າຫຍ້າ ພໍ່ແມ່ພີ່ນ້ອງ ເຄີຍສູດດົມມັນເທື່ອໜຶ່ງ ບໍ່ແມ່ນເທື່ອໜຶ່ງແຫຼະ ຫຼາຍເທື່ອ. ສະໄໝບ່າວນົງໄປປາກເຊ ໄປສີດຢາຂ້າຫຍ້າຢູ່ຕົ້ນກາເຟຢູ່ທາງໃຕ້ ກໍບໍ່ຄິດວ່າມັນຊິຮ້າຍແຮງພຸ້ນນະ. ໂອ້ ກໍຖືວ່າແຮງເຕີບ ນີ້ ໃສ່ເສື້ອມິດຊິດ ປິດກະດຸມຄັກແນ່ ໃສ່ອີໂມ່ງພ້ອມ ບາດນີ້ ໃຫ້ມັນມາເລີຍ. ບອກໄດ້ຄຳດຽວວ່າ ຄົນສີດຕາຍແນ່ ຫຍ້າບໍ່ຕາຍດອກ ຄົນສີດຕາຍແນ່. ໃສ່ໂຕນີ້ພ້ອມໃຫ້ພີ່ນ້ອງນີ້ ກັນແດດ ຄົບສູດນະ. ກາງເກງກໍເອົາມາບາດນີ້ ກາງເກງກັນຝົນ ແຕ່ເຮົາກໍເອົາມາໃສ່ເນາະ. ອຶບ ນີ້ ປາດໂທ້ ຄົນສີດຊິຕາຍກ່ອນເດີນີ້ ບໍ່ມີໝ່ອງຫາຍໃຈ ເຫື່ອແຕກສະໆເລີຍ. ກ່ອນອື່ນຕ້ອງກິນນ້ຳກ່ອນ ເພື່ອຊິສີດແລ້ວ ດຽວຫິວນ້ຳ ມັນຊິລຳບາກ. ສົດຊື່ນ ສົດຊື່ນມາກ. ເອົາ ໄປພີ່ນ້ອງ ກັ້ນໄວ້ເພື່ອເຈົ້າຂອງນີ້ແຫຼະ ບໍ່ໄດ້ກັ້ນໄວ້ເພື່ອຫຍັງ. ເຈັບໄຂ້ໄດ້ປ່ວຍມາມັນຍາກ. ເອີຍ ບໍ່ຢາກຈະເວົ້າ. ນີ້ ປະສົມຢາເລີຍເດີ ພີ່ນ້ອງເອີຍ ບັດນີ້ເຖິງຂັ້ນຕອນປະສົມຢາແລ້ວ. ບໍ່ຮູ້ວ່າຈັກຊີຊີ ຢ່າງລະບ່ວງ ເຂົາວ່າຢ່າງລະບ່ວງ 200 ຊີຊີ ກະຊິສ່ຳນີ້ແຫຼະ ພີ່ນ້ອງ ຢ່າງລະບ່ວງເດີ ເພິ່ນວ່າ. ຄືກັນເບິດນີ້ເນາະ ນີ້ 200 ຊີຊີ ຕົວໜຶ່ງມັນຊ່ອຍໃຫ້ຕິດກັບໃບ. ແກະບໍ່ໄດ້ແລ້ວ. ດຽວແປັບໜຶ່ງ ແກະກັນ. ເປັນນ້ຳໃສໆ ໂອ້ ແບບນີ້ນີ້ເອງ. ມັນກໍຂຶ້ນກັບເຮົາໃສ່ ພີ່ນ້ອງ ຖ້າເຮົາໃສ່ຫຼາຍ ຫຍ້າມັນກໍຕາຍຫຼາຍ ເຂົ້າເຮົາກໍຕາຍຄືກັນ. ຖ້າເຮົາໃສ່ນ້ອຍໆ ແຕ່ວ່າເຮົາສີດບ່ອຍໆ ມັນກະໄຄແດ່. ຮຽບຮ້ອຍ. ສາທຸ ໄປພີ່ນ້ອງເອີຍ. ເອົາ ບັດນີ້ບ່າວນົງກໍຊິໄດ້ໄປສີດຢາຂ້າຫຍ້າກ່ອນເດີນະ. ຕ້ອງເອົາຕົວນີ້ຂຶ້ນເທິງກ່ອນ ໜັກຊິເຫຼືອເກີນ. ໄມ່ໃຊ່ຍ່ອຍໆ ນະເນຍ. ເອົາ ໄປພີ່ນ້ອງ ຊິໄດ້ໄປສີດຢາຂ້າຫຍ້າກ່ອນ. ຕອນນີ້ຜູ້ເຈົ້າຂອງສີດນີ້ເລີ່ມຊິຫາຍໃຈບໍ່ອອກແລ້ວ ຖືວ່າແບບເ ປິດຄັກປິດແນ່ອີ່ຫຼີ. ສະບາຍດີບ່າວບາງ. ສະບາຍດີ ເນາະ ສະບາຍດີ. ມື້ນີ້ບ່າວບາງເພິ່ນມາເປັນມືກ້ອງໃຫ້ ໃຫ້ພີ່ນ້ອງ. ເປັນຄົນຄຸມງານບໍ່? ເອີ ເພິ່ນມາຊ່ອຍ ຈະໃຫ້ເພິ່ນຖ່າຍຊົ່ວຄາວດອກ ເພາະວ່າຢ້ານອັນນີ້ ຢາຂ້າຫຍ້າມັນແຮງ. ຢູ່ທາງໃຕ້ລົມ ເອີ ຢູ່ທາງເໜືອລົມເນາະ. ເອີ ເຮົາຊິສີດໂຕລຸ່ມສຸດ ເຮົາຊິເອົາໂຕລຳບາກສຸດກ່ອນ ແລ້ວເຮົາຈັ່ງມາສະບາຍໂຕນີ້. ແຕ່ຈິງງົວນະມັນກິນໂຕນີ້ ຍ່າງມາຢູ່ທາງ ໂຕລຸ່ມນີ້ບໍ່ປານໃດເນາະ. ເອີ ພວກນີ້ກໍຍັງໄຄ ມີແຕ່ຮອຍໄດໂນເສົາເບິດ ພີ່ນ້ອງ. ຈັກມັນຊິເຫຼືອຈັກອັນແລ້ວ. ສ່ວນຫຼາຍນີ້ຊິ ຫຍ້າມັນຊິຢູ່ນີ້ເນາະ. ແຕ່ເຮົາຖົມບໍ່ຄັກ. ແມ່ນ ເອົາຕາມຮ່ອງຕາມມັນ. ແຕ່ວ່າຄັ້ງໜຶ່ງມັນຊິໄດ້ຈັກ ຈັກໄຮ່ວະ? ເອີ ຈັກໄຮ່ວະ? ໄຮ່ ລອງເບິ່ງ ໄຮ່ໜຶ່ງນີ້ຈັກເທົ່າໃດເນາະ? 100 ແມັດບໍ່? ເຮົາລອງເບິ່ງກ່ອນວ່າ ຖ້າຄັ້ງໜຶ່ງມັນໄດ້ຈັກສາມ ເອີ ເອົາອີກຄັ້ງໜຶ່ງກໍເບິດເລີຍ. ເພາະມັນມີຫົກເດ້. ເອີ ຖ້າມັນ ຄັ້ງໜຶ່ງໄດ້ສາມ ມື້ອື່ນ. ໂອ້ຍ ງົວກິນໝຸ່ນໝົດເລີຍ. ມັນກິນແບບວ່າ ເນີ້ຍ ມັນໜາເນາະ. ຄືຫຍ້າເລີຍ ມັນກັດບາດໜຶ່ງໝົດສອງສາມ. ນີ້ ໄຮ່ນີ້ລະ ອັນນີ້ ທາງງົວມາທາງນີ້ ມັນກໍຍ່າງໄປທາງນີ້. ອັນນີ້ຄືໄຮ່ສຸດທ້າຍ. ເອີ ອັນນີ້ກ່ອນເດີ ທາງໃດລົງ. ເອີ ໂອ້ ທາງພຸ້ນ ຊິຈັ່ງໃດວະ ລົມມາແຕ່ທາງໃດ? ພີ້ ລົມມາແຕ່ພີ້. ເຮົາຕ້ອງສີດໄລ່ລົງພຸ້ນເນາະ. ຍ່າງແຕ່ແຈພຸ້ນໄດ້ບໍ່? ເອີ ແຈພຸ້ນເນາະ. ເຈົ້າຂອງນາກໍຊິຜ່າເດ້ປະ. ໝຸ່ນໄປເລີຍເຂົ້າເພິ່ນ. ງົວມັນກໍຍັງຜ່າເນາະ. ໂອ້ ຜ່າໝົດເລີຍພີ່ນ້ອງເອີຍ. ແຕ່ວ່າມື້ນີ້ບໍ່ເຫັນເດ້. ໂອ້ ແຕ່ເກົ່ານີ້ສ່ຳນີ້ເຕັມບໍ່? ເອົາອອກມາກໍບໍ່ເຫັນເດ້. ຈັກວ່າເປັນຍ້ອນປະກາດໃນເຟສບຸກບໍ່ຈັກ. ງົວກິນເຂົ້າເດ້. ເຟສບຸກນີ້ມີສ່ວນຢູ່ ສະແດງວ່າມີຄົນຕິດຕາມເຮົາຢູ່. ນີ້ແຫຼະ ຍາມມັນເທີມັນຍັງມີທັນປ່ອຍຢູ່ຈ້ະ. ບໍ່ ຍັງເດິກຢູ່ໃດ໋ນີ້ ຍັງເຊົ້າຢູ່ໃດ໋. ເອີ ແມ່ນຫາກໍ 7 ໂມງຈ້ະ. ຈັກວ່າແມ່ນເດ້. 7 ໂມງນີ້ແມ່ນໂລດ. ໂອເຄ ໄປພີ່ນ້ອງ ຈະເລີ່ມຈາກມຸມນີ້. ມື້ກ່ອນວ່າຊິມາປ້ານຕົວນີ້ກໍບໍ່ໄດ້ມາ ມາກໍບໍ່ໄດ້ມາ. ອັນນີ້ກໍເດີ ບາດນີ້ຊິທຳການບັນເລງແລ້ວ. ຈັ່ງຊີ້ດີເນາະ. ແມ່ນ ບ່າວນົງເພິ່ນຈັດການແລ້ວເດີພີ່ນ້ອງເດີ. ເຮົາເຄີໄປເດ້ນີ້ ຕ້ອງຢູ່ຫ່າງໄວ້. ບ່າວນົງລາໂຕກ່ອນເດີ ລາກ່ອນ ລາກ່ອນ. ອາຊີບເກົ່າ. ເອົາໃຫ້ບ່າວນົງເພິ່ນສີດໄປເດີພີ່ນ້ອງເດີ. ດຽວບາງຊິຖ້າຢູ່ພີ້ເດ້. ເບິ່ງແດ່ ລະອອງມັນຈະພັດອອກພຸ້ນເລີຍ ໄກເຕີບ. ບ່າວນົງເພິ່ນກະສີດຢູ່ທາງພຸ້ນແຫຼະ ພໍ່ແມ່ພີ່ນ້ອງ. ເພິ່ນກຳລັງສີດຢູ່ຕອນນີ້. ນີ້ ບ່າວບາງກໍເລີຍແວະອອກມາຫຼິ້ນນຳເພິ່ນເດີ ມື້ນີ້ເດີ ກໍເລີຍຖ່າຍຄລິບໃຫ້ບ່າວນົງເນາະ. ເພິ່ນກໍຕຽມພ້ອມຄັກແນ່ເລີຍ ໃສ່ຊຸດໃສ່ອັນນັ້ນ ເພື່ອຄວາມປອດໄພພີ່ນ້ອງ. ເອົາ ດຽວຈັກໜ້ອຍບ່າວນົງເພິ່ນມາໃກ້ ດຽວຊິຖ່າຍໃຫ້ເບິ່ງອີກ. ຕອນນີ້ບ່າວນົງເພິ່ນສີດມາຮອດພີ້ແລ້ວເດີເນາະ ສີດຢາມາຮອດພີ້ແລ້ວ. ເພິ່ນວ່າຄັນສີດຫຼາຍກໍເຂົ້າກໍຊິຕາຍຄືກັນໄດ້ຫວາ ເປັນເລີ. ກິນມັນຄິວຢູ່ ເຄິ່ງໜຶ່ງແລ້ວເດ້ຫະ. ເປິງອີ່ຫຼີເນາະ ຄືເດ້ວ່າ. ມັນບໍ່ແມ່ນແລ້ວ ຫົກໄຮ່ສອງຖັງນີ້ ແມ່ນໄຮ່ນ້ອຍໆ ພີ່ຈັກ. ຢູ່ພຸ້ນຄືວ່າສີດ ຫຼືວ່າອອກແຮງບໍ່? ບໍ່ຕິເນາະ. ອັນນີ້ພັດລົມຊ້ຳ ລົມກໍມາເດ້ພີ່ນ້ອງເອີຍ. ສະແດງວ່າຖັງໜຶ່ງນີ້ຊິໄດ້ແຕ່ໄຮ່ໜຶ່ງເດ້ນີ້. ບ່າວນົງສີດມີແຕ່ເຄິ່ງໜຶ່ງນະ ຂ້າງໜຶ່ງ ຂ້າງໜຶ່ງພໍດີ ໃກ້ຊິໝົດເຄິ່ງໜຶ່ງເລີຍ. ຖ້າບ່າວນົງສີດໝົດໄຮ່ນີ້ກໍຊິໝົດຢູ່ຖັງໜຶ່ງຫັ້ນແຫຼະ. ຂຸມຫຍ້າ ຂຸມຫຍ້າ ພີ່ໆ ທຸກຄົນ. ເປັນແລ້ວນະ. ໂອ້ຍ ພໍ່ແມ່ພີ່ນ້ອງ ນ້ຳເບິດແລ້ວ ນ້ຳເບິດຮຽບຮ້ອຍ. ຄືເບິດໄວວະ ເປິງຂະໜາດເນາະ. ສອງຫົວບໍ່ວະ ຫຼືເປັນນຳສອງໂຮບໍ່? ເນາະ ກໍແບບຊີ້ແຫຼະວ່າສີດເຂົ້າ ກໍແບບນີ້ແຫຼະ. ອ້າຍນະກໍເຮັດແບບນີ້ ສີດນ້ຳຈັ່ງຊີ້ ລູກສີດນ້ຳກໍສີດຈວາດຈວາດ ມັນເລັວກວ່າເຮົາ. ເຂົາສີດມື້ນີ້ບໍ່? ຄືຊິໃສ່ປຸ໋ຍແລ້ວລະ ຄືຊິ ແຕ່ລະເລັ່ງປຸ໋ຍຊັ້ນເນາະ ຫຼືວ່າລະບົບສີດເລີຍບໍ່? ປຸ໋ຍສີດບໍ່? ຢ້ານແມ່ນ ເຂົ້າລາວກໍຂຽວຄັກ ຂອງລາວ ໂອ້ ຄັກອີ່ຫຼີເນາະ ຂຽວເລີຍ ຢອດພ້ອມບັດນີ້. ໂອ້ ບໍ່ເປັນຕາໄດ້ກິນເຂົ້າເດ້ແບບນີ້ ໝົດແລ້ວທຸກຄົນ. ເບິ່ງ ຫົກໄຮ່ ຫົກຖັງ ໂອ້ຍ ຫົກຖັງ. ອັນນີ້ໆ ໝົກ ຢູ່ໃນແຮ່ງໄຮ່ໃຫຍ່ ໄຮ່ໃຫຍ່ຊິບໍ່ໄດ້ຮອດສອງຖັງບໍ່ຈັກເລີຍ ສອງສາມຖັງບໍ່ຈັກ. ໄຮ່ໜຶ່ງນີ້ຊິຕົກຢູ່ປະມານສອງຖັງນະ. ເຄິ່ງໜຶ່ງນີ້ໝົດໄປເລີຍ ຖັງໜຶ່ງ ເປັນໄດ້ຢູ່ ຖັງໜຶ່ງ ຕົວນີ້ສອງຖັງ. ຫຼືວ່າສີດພາວແລ່ນບໍ່? ຫຼືວ່າສີດແລ້ວແລ່ນນຳ ຢ້ານຫຍ້າບໍ່ຕາຍ. ອັນນີ້ເຮົາຄຸມເບິ່ງໄຮ່ໜຶ່ງກ່ອນເນາະ. ແມ່ນ ຄຸມໃຫ້ມັນເຕັມທີ່ເລີຍ ລອງເບິ່ງໄຮ່ໜຶ່ງກ່ອນ. ຄັນວ່າເຂົ້າຕາຍກໍຈັ່ງຮູ້ກັນ ຄັນວ່າຫຍ້າຕາຍກໍຮູ້ກັນ. ເຂົ້າຕາຍ ກໍມັນມາລອງເບິ່ງກ່ອນ. ພີ່ນ້ອງ ມາລອງຂອບໆ ແບບບໍ່ໃຫ້ມັນໄກຄົນຫັ້ນນະ. ເອີ ເທື່ອເຮົາມານັ່ງນີ້ມັນພັດເຮົາດັງເຮົາອັນຕະລາຍເນາະ. ໂອ້ ໂອເຄ ພີ່ນ້ອງ ຈົບພຽງເທົ່ານີ້ກ່ອນເດີ ເບິດສູ່ຜູ້ສູ່ຄົນ. ຂອບມຸກຂອບໃຈທີ່ຮັບຊົມ. ໂອເຄ ພີ່ນ້ອງ. ພໍ່ແມ່ພີ່ນ້ອງເອີຍ ຕອນນີ້ແລ້ວໄປແລ້ວໄຮ່ໜຶ່ງ ຮູ້ສຶກວ່າຮ້ອນແຮງ ປາດ ຈົນບໍ່ໄຫວ ພັກຜ່ອນກ່ອນ ພໍ່ແມ່ພີ່ນ້ອງ. ພຸ້ນ ຕອນນີ້ເວລາກະ 8 ໂມງ 9 ໂມງແລ້ວ ອີກ 8 ນາທີ ພໍ່ແມ່ພີ່ນ້ອງ ຊິຮອດ 9 ໂມງ. ຮ້ອນແຮງ ພໍ່ແມ່ພີ່ນ້ອງ ຮ້ອນແຮງຫຼາຍ. ມາພັກຜ່ອນ ບໍ່ຢາກແກ້ເສື້ອອອກ ດຽວມັນສານເຄມີຕິດຮ່າງກາຍ ໃຫ້ເຫື່ອມັນອອກຊະ. ເຫື່ອອອກໄປມາພັດເຢັນ ພໍ່ແມ່ພີ່ນ້ອງ. ເອີເນາະ ເຫື່ອອອກໄປມາພັດເຢັນໄດ້ຢູ່ໃນຮ່າງກາຍ. ເອີ ສະເພາະລະນັກກິລາເຂົາຈັ່ງແລ່ນແບບບໍ່ເມື່ອຍ ເຫື່ອເຮົາອອກ. ແຕ່ວ່າເຫື່ອອອກແຮງຫຼາຍກໍບໍ່ດີເນາະ ພໍ່ແມ່ພີ່ນ້ອງ. ເອີ້ນວ່າເກືອແຮ່ເຮົາອອກຫຼາຍກໍບໍ່ດີ. ເອີ ຮ່າງກາຍເຮົາຜະລິດນ້ຳບໍ່ທັນ. ພຸ້ນ ຕອນນີ້ຫັ້ນຢູ່ພຸ້ນແຫຼະ ໄດ້ແລ້ວໄຮ່ໜຶ່ງ. ດຽວບ່າວນົງໄປລຳອີກໄຮ່ໜຶ່ງ ລຳໄຮ່ໜຶ່ງແລ້ວບ່າວນົງກໍຊິໄດ້ກັບກ່ອນ. ຊິເບິ່ງ ສັງເກດເບິ່ງກ່ອນ ພໍ່ແມ່ພີ່ນ້ອງ ເຮົາກໍບໍ່ເຄີຍສີດເປັນຄັ້ງແລກ ວ່າເຂົ້າມັນຊິຕາຍບໍ່ ຫຼືຫຍ້າມັນຊິຕາຍ. ຖ້າເຂົ້າຕາຍກໍດີ ແຕ່ວ່າເບິ່ງອາກາດຄຶ້ມໆມາຕະຫຼອດ ກໍຢາກໃຫ້ມັນຕົກຄ່ຳໆພຸ້ນແຫຼະເດີ ມື້ນີ້ ຢາກຕົກຕອນນີ້ນະ. ໄປ ໄປພີ່ນ້ອງ ອີກສາມມື້ເລີຍ ຄິດວ່າໜ້າຈະແລ້ວ ເພາະວ່າບ່າວນົງກໍສີດເທື່ອລະສອງໄຮ່ ສອງໄຮ່ ແຕ່ວ່າຕອນແລກໆກໍຕ້ອງສັງເກດເບິ່ງສອງໄຮ່ແລກກ່ອນ ເພາະວ່າຢ້ານມັນຕາຍ ເຮົາຍັງບໍ່ຮູ້ປະຕິກິລິຍາຂອງຢາ ເຮົາໃສ່ຢ່າງລະຝາຕໍ່ນ້ຳ 20 ລິດນະ ໄປພີ່ນ້ອງ ມັນກໍເລີຍ ເຮົາສັງເກດເບິ່ງອາການຂອງມັນກ່ອນ. ຕອນນີ້ກໍພຸ້ນແຫຼະ ລົດເຮົາກໍເອົາລົດໄປເອົານ້ຳພຸ້ນ ຢູ່ໜອງພຸ້ນເດ້ ພີ່ນ້ອງ. ໜອງນີ້ໃສ່ບໍ່ໄດ້ ໜອງໃກ້ໆ ນ້ຳຂຸ່ນແຮງ ຕ້ອງໄປຕັກເອົາເນາະ ນ້ຳຢູ່ໜອງໃຫຍ່ ຕັກຂຶ້ນມາແລ້ວຂຶ້ນມາປະສົມຢາອີກບ່ອນໜຶ່ງ. ຄັນປະສົມຫັ້ນເລີຍມັນກະຢ້ານປາຕາຍເດ້ ສານເຄມີຕົກຄ້າງເນາະ. ມັນກະບໍ່ຮ້າຍແຮງດອກ ແຕ່ວ່າມັນກະສະສົມໄປເທື່ອລະໜ້ອຍ. ເອົ້າ ໄປພີ່ນ້ອງ ນີ້ແຫຼະ ຂັບລົດລົງໄປເລີຍໄດ໋ບາດນີ້ ບໍ່ໄດ້ອັນນີ້ໄດ໋ ພຸ້ນແຫຼະ ໄປຕາມຄັນນີ້ ຄັນນີ້ ພຸ້ນ ຮອດຕົ້ນຄູນພຸ້ນແຫຼະ ຕົ້ນຄູນພຸ້ນ ຮອດພຸ້ນຈັ່ງໄດ້ຈອດ. ໄປ ໄປພີ່ນ້ອງ ຝາກເປັນກຳລັງໃຈ ພໍ່ແມ່ປ້າລຸງ. ບ່າວຫວ່າງເພິ່ນເມືອໄປທຸລະແລ້ວ ເຫຼືອແຕ່ບ່າວນົງແລ້ວບາດ. ອ່ະ ຝາກເປັນກຳລັງໃຈແດ່ ພໍ່ແມ່ພີ່ນ້ອງ.